हेलो फ्रेंड्स, जय जगन्नाथ। केमती अछंती समस्ते? गुड इवनिंग। आज होची आम कुन्नी बेबीर हैप्पी वाला बर्थडे। तो देखंतु पिंक पिंक ड्रेस रे मम्मी बाबा संगे से केक काटुची। पिला माने भी समस्ते अछंती, बड़ माने भी अछंती। तापाई सब प्रकार खाइबा रेडी ହେଇକି ଅଛି। से बहुत मजा करुची, देखंतु ना केमती। वाओ से बहुत एंजॉय करुची। ହଁ ଜାଣିପାରୁନି ଛୋଟ ବେବି, କିନ୍ତୁ ସେ ଏନ୍ଜୟ କରୁଛି, ଆପେ ଆପେ ଖେଳୁଛି। ତ କେକ୍ ଏବେ କଟିଂ ପାଇଁ ସମସ୍ତେ ରେଡ଼ି ହେଇଗଲେଣି। ଆପଣମାନଙ୍କୁ କେମିତି ଲାଗୁଛି ଆମ ଭିଡ଼ିଓ, ଆମ କଟି ବେବି? ଆଶା କରୁଛି ସମସ୍ତଙ୍କୁ ଆମ ଭିଡ଼ିଓ ବହୁତ ଭଲ ଲାଗୁଥିବ। ପ୍ଲିଜ୍ କମେଣ୍ଟରେ କହିବେ ଆଉ ଲାଇକ୍ ଗୋଟେ କରିଦେବେ। ତ ହ୍ୟାପି ବାର୍ଥଡେ ଟୁ ୟୁ, ହ୍ୟାପି ବାର୍ଥଡେ ଟୁ ୟୁ, ହ୍ୟାପି ବାର୍ଥଡେ ଡିଅର ବେବି କୁନୁ ବେବି। ତ ଏବେ କେକ୍ କାଟା ଷ୍ଟାର୍ଟ ହେଇଗଲାଣି। ପୁରା ପରି ଭଳିଆ ଦିଶୁଛି ବେବିଟା ଆମର।